ဢေႃႈၼေႃႈ။ ဢၢတ်ႈၸႃႇၶႂ်ႈယၢမ်ႈမႃးႁိုဝ် ပီၼေႃႈ။ ပီ။ ပီၼႆႉယဝ်ႉ လွင်ႈလႄႈယဝ်ႉ။ ၵႆယဝ်ႉ။ သွႆးၼႆႉ ႁဝ်းဝၢင်းပိူဝ်ႈ ၶႅမ်ႉပိူဝ်ႈလၢၵ်ႇလၢႆးၼႆႉၼႃႇ။ ဢၼ်ၼၼ်ႉ ပႆႇတွၵ်ႇ ပႆႇယၢပ်ႇ ပႆႇၶႅမ်ႉၼၼ်ႉ။ ၵၼ် 200။ ဢဝ် 200 ၼႆႉ ၶၢႆလဵဝ်ၼႃႇ။ 256 ၼႆႉ လူဝ်ႇသႂ်ႇ 256 ဢႃႈ။ ၼႆႉ ပေႃးမူႇယွင်ႁဝ်းၵေႃႈ တေဢမ်ႇလႆႈသင်ၵႂႃႇမိူဝ်းမႃး။ ပေႃးပဵၼ်ၶွင်ႁဝ်းၵေႃႈ တေႁႂ်ႈပိုတ်ႇပိုတ်ႇဢႃႈ လႅမ်ႈလႄႈပဵၼ်လႅမ်ႈလႄႈ ပိုတ်ႇပိုတ်ႇဢဝ်ဝႆႉ။ ၵေႃႈပေႃးမေႃၼႆႉ ၾရီးၼႆႉ။ ဢၼ်ဝႃႈ 800။ ၸႂ်ႈ 800 ၼႆႉ။ 800 ပဵၼ်တႃႇတီႈဢႃႈ။ ၼၼ်ႉၼေႃႈ။ ပိူၼ်ႈသင်ႇၵၼ် ၶဝ်ႁဵတ်းပႄႉ။ ဢူဝ်ႈ သူၼ်ၸႂ်မႃးႁဵၼ်းလႆႈၼႆႉၼႃႇ။ ဢလူဝ်ႇမႃးႁဵၼ်းလႆႈၼႃႇ။ ၼႆႉ ၶဝ်တေယူႇလၢႆလၢႆ တေႁဵၼ်းၼႃႇ။ ႁႃႉ ထၢင်ႇမႃးႁဵၼ်း။ ႁဵၼ်းလႆႈမႃးလႄႈ။ เริ่มตั้งแต่หลักร้อย หลักร้อย หลักแสน หลักแสน ฝีมือ สุดยอด ดูตังหลังแล้วมันจะออก ပိူၼ်ႈလူဝ်ႇထူၼ်ႈၼေႃႈ။ ၸူမ်းႁႃလႆႈ ၵၢၼ်ပႆႇလႆႈမႃး ပႆႇလႆႈ ဢၼ်ၼႆႉလႆႈလႅဝ်ၼႃႇ။ ႁဵတ်းပႆႇၸူမ်း ၶၢႆလႆႈၼႆႉ။ ပေႃးၶၢႆလႆႈၵေႃႈ ငိုၼ်းမႅင်ႇၵၼ် မၼ်းႁဵတ်းပဵၼ်တီႈ။